Birthday gift ཟེར་ཤེས་མ་ནོག་པ། འོ་ད་སྐྱེས་སྐར་ལས་དེ་ནས་ང་ཏང་གིཕ་ཊ་སལ་འདུག་པ་ལེ། ཅི་ཟེར་ན་ང་གིཕ་ཊ་ཅི་སལ་ཡིན་ཟེར་ན། དེ་ནས་ད་རིང་ནས་ཕར་ལ་སེམས་ཅན་མི་བསད། ད་རིང་ནས་ཕར་ལ་དེ་ནས་ཅི་ཟེར་ཤེས་ནོག་དམ་པའི་ཆོས་ངོ་ཐོག་ཞིག་སེམས་མི་ནང་ལྡན་བཅུག་བསམ་མཁན་ནི་དམ་བཅའ་ཙོགས་ཤིག་ཆུང་ཞིག་ཆེན་མོ་ཞིག་མ་མཛད་ནའང་འགྲིག་ཆེན་མོ་ཞིག་ཅི་བྱོས། ད་ཆེན་མོ་ཞིག་བྱོས་བཏང་ན་ཐོ་རེ་ཡང་དམ་བཅའ་འོ་སྲུང་ནི་མི་སྲུང་། དེ་ནས་ཅི་ཡིན་མ་དམ་བཅའ་ཟ་དེ་ཅང་མ་ཕན། ཡིན་ནའང་ཆུང་ཞིག་ཡ་ལེ། དཔེར་ན་ང་ཏང་བཙུན་མ་ཀུན་ལ་ངས་ཟེར། ལོ་གཅིག་གི་ཤ་མི་ཟ་ཟེར་ཏེ་འདུག་ན་འགྲིག་ཟེར། ལོ་གཅིག་གི་ཤ་མི་ཟ་ཟེར་ཏེ་འདུག་བཏང་ན། དེ་ནས་ལོ་གཅིག་གི་སྟིང་མཇུག་འོ་ཤ་མི་ཟ་ད་ལོ་གཅིག་ཡང་ལོ་གཉིས་ཨེགས་ཊེན་ཌ་བྱོས། པཱས་པོར་ཙོགས་ཨེགས་ཊེན་ཌ་བྱོས་པ་འགྲིག་མ་སོང་པ་སང་ཨེགས་ཊེན་ཌ་བྱོས་ཏེ་ད་འགྲིག་འདུག་ལོ་གཅིག་ལ་ཤ་མ་ཟོས་པ་འགྲིག་སྐྱིད་པོ་ར། ད་ལོ་གཅིག་ཡང་ཨེགས་ཊེན་ཌ་བྱོས་ཟེར་ཏེ་འདུག་ན་འགྲིག་ཟེར་ཏེ་ངས་བཙུན་མ་ཀུན་ལ་ཟེར། དེ་ཁོང་ཀུན་ནི་ལོ་10་འདུག་འདུག་ཁ་ཅིག་ཤ་ཟ་མི་ཟ་ཟེར། ཁ་ཅིག་མ་ར་མི་ཟ་ཏང་མི་ཟ་ཟེར་ག་ནང་འདུག་མང་པོ་ཞིག་ལོ་10་འདུག་མཁན་འདུག་ལོ་3་འདུག་མཁན་འདུག་ལོ་6་འདུག་མཁན་འདུག་དེ་ནས་ལོ་3་འདུག་མཁན་ཀུན་ལ་ངས་ཟེར། ལོ་3་འདུག་མ་ཐུབ་ནའང་འགྲིག་ལོ་མ་ན་གཅིག་འདུག་ནའང་འགྲིག་དེ་དམ་བཅའ་བཅོས་ཏེ་ཤ་མ་ཟ་ན་དེ་བོ་མ་ཕན་ཡོན་མ་ཆེན་མོ་ནོག་ཟེར་ཏེ་ཟེར། ཆང་ཞིག་ཡིན་ནའང་གཅིག་པ་ནོག་ད་མ་ན་ལོ་གཅིག་གི་ཕི་ཡ་མ་ན་མི་འཐུང་ཟེར། ཡང་མེད་ན་ཚེས་པ་8་གནམ་གང་ཚེས་པ་15་དེ་གསུམ་ལ་ཆང་མ་ན་མི་འཐུང་ཡིན། ཆང་མ་ན་ལག་པ་མི་ཧྲེ་ཟེར་མཁན་ཞིག་འོ་ཟུག་ཞིག་གི་དེ་ནས་དམ་བཅའ་བཅོས་དང་འགྲིག་འདུག་ཟེར། དེ་མ་ནི་མ་ཆེན་མོ་ཞིག་ཅང་མང་མང་འགྲིག་འདུག་ང་ཏང་ཡིན་ཅང་ཡིན་ནའང་དགེ་སློང་མ་ལོག་དགེ་ཚུལ་མ་ལོག་ཅང་མ་ལོག་དེ་མིན་མཁན་ནི་བཞག་སྟེ་དེ་ཙམ་ཞིག་མང་མང་འགྲིག་ཡིན་ནའང་ཚེས་8་གནམ་གང་15་དེ་ཀུན་ལ་ཆང་མི་འཐུང་ཟེར་མཁན་ཞིག་ཟེར་བཏང་ན། མ་ན་དེ་སང་མ་ན་བཀའ་དྲིན་ཆེ་ཤོས་དེ་ཙམ་དེ་སང་བཀའ་དྲིན་ཆེ་ཞིག་མ་ན་ཡོང་ཤེས་མ་སོང་པ་སང་ད་དགེ་བའི་རྩ་བ་སྒྲུབ་ཡིན། དུས་རིང་ཐུང་ཅི་ཞིག་ཡིན་ནའང་དགེ་བའི་རྩ་བ་རིགས་སྒྲུབ། སྡིག་པ་རིགས་སྤངས་ཏེ་ཆང་འཐུང་བ་སོགས་དེ་ཀོ་སྡིག་པ་རིགས་སྤངས་ཏེ་ད་ལེ་ལོ་གཅིག་ལ་སྤངས། ལོ་གཉིས་ལ་སྤངས། ལོ་6་ལ་སྤངས་ཟེར་མཁན་ཞིག་གི་ཚོད་ཅིག་དེ་ཡང་སྤངས་ཟེར་ཙ་ན་དེ་མི་དགེ་བ་10་ཀ་སྤངས་མ་ཐུབ་ན་སྣ་འགའ་སོང་བའི་དགེ་བསྙེན། སྣ་གཅིག་སོང་བའི་དགེ་བསྙེན་ཟེར་ཏེ་འདུག་བ། དེ་ན་ཙོགས་ལ་ཡང་ཁ་ཅིག་རིགས་དེའི་ནང་ནས་གཉིས་མི་ཅོ་ཟེར་མཁན་ཙོགས། གསུམ་མི་ཅོ་ཟེར་མཁན་ཙོགས་འོ་ཟུག་ཅོས་བཏང་ན་མ་ཕན་ཡོན་ཆེན་མོ་ནོག་ཕན་ཡོན་ཡང་ཆེན་མོ་ནོག་ངའི་བར་ཐ་ཌེ་གིཕ་ཊ་ཡང་དེ་བོ་ཡིན། ཞེ་ས་རང་ང་བར་ཐ་ཌེ་གིཕ་ཊ་ཅི་ཞིག་བཏང་བསམ་ན་འོ་དེ་བོ་གཏོང་ཧ་ལ། ངའི་བར་ཐ་ཌེ་གིཕ་ཊ་དེ་ང་རེ་བ་ཡི་ཙོགས་ཤིག་ཐུག་ག་ལེ། དེ་མ་ནི་བར་ཐ་ཌེ་གིཕ་ཊ་ཅང་དགོས་ཤ་མ་ནོག་ཞེ་ས་དེ་ཅིག་བྱ་བ་ཆོ་ག་མང་པོ་ཞིག་དགོས་བསམ་ན་ངའི་དུས་རྒྱུན་དུ་ཟེར་རང་ཡོད། ཁོང་ཀུན་ཚང་མ་ཟེར་དེ། བཙུན་མ་ཀུན་ལ་ཟེར། བཙུན་པ་ཀུན་ལ་ཟེར། ད་ང་ཡི་ཅིག་ཉེ་མོ་ཀུན་ལ་ཟེར། ཅིག་དེ་ཁོ་ནས་ཅིག་ཅི་གཏོང་རིགས་གིཕ་ཊ་རིགས་བཏང་སྟེ་ཁ་བཏགས་རིགས་བཏང་སྟེ་ཅིག་སྐུ་གསུང་ཐུགས་རྟེན་ཟེར་ཏེ་པེ་ནེ་མང་པོ་ཉོས་ཏེ་དེ་སྐུ་རེ་རེ་ལ་པེ་ནེ་ལག་མང་པོ་བཏང་སྟེ་ཉོས་ཏེ་ང་བཏང་འདུག་ད་དེ་ཚོ་མ་ནི་བཏང་མི་དགོས། ཅི་བྱ་ར་དམ་བཅའ་བཅོས་སོང་། ལོ་རེ་རེ་མ་ནི་ངས་ཟེར་རིན་འདུག་མཁན་ནི་ལོ་རེ་རེ་སྲུང་ཟེར་མཁན་ཅིག་མེད་ན་ཉ་སྟོང་ཚེས་8་ལ་སྲུང་ཟེར་མཁན་ཅིག་ཡང་ལོ་གསུམ་ལ་སྲུང་ཟེར་མཁན་དེ་ང་མ་ནི་མེ་སེ་ཇི་ནང་གཏོང་། མེ་སེ་ཇི་ནང་གཏོང་། ཨི་མེལ་ནང་གཏོང་། འོ་ན་དེ་ནས་ཅི་ལོ་དང་དེ་རིང་ཝ་ཊི་སི་ཨབ་ཟེར་མཁན་ནང་འདུག་ཝི་ཆེ་ཊ་ཟེར་མཁན་ནང་འདུག་ཨེགས་སི་ཊྲིམ་ཅིག་ཟེར་མཁན་ད་ཅི་ལོ་ཊེ་ལི་གྲམ་ཟེར་མཁན་འདུག་ད་མང་པོ་འདུག་ཨ་ནི་ད་དེ་ཀུན་ཚང་མའི་ནང་གཏོང་། ཨ་ལེ། དེ་ཕེ་སི་བུག་ཟེར་མཁན་འདུག་ད་དེ་ཀུན་ཚང་མའི་ནང་གཏོང་། ང་ཡ་ལེ་ད་རིང་ཁྱེད་རང་དེ་ནས་སྐྱེས། དེ་ནས་ཕི་ཡ་ངས་མ་ན་ཤ་ཨི་ཟུག་ཞིག་གི་དེ་ནས་ཉི་མ་དེ་ཟུག་ཞིག་ལོ་དེ་ཟུག་ཞིག་ཡ་སྤངས་པིན་ཟེར་མཁན་ཅིག་དེ་ང་ལོན་ཅིག་བཀལ་ན་དེ་སང་བཀའ་དྲིན་ཆེ་མ་ནི་མི་ནུག་ཟེར་ཅིག་ཚང་མ་ཟེར། ང་ཅི་དང་སྐུ་རིགས་ཉོས་ཏེ་ལག་མང་པོ་བཏང་སྟེ་སྐུ་རིགས་བཏང་ཡ་གསུང་རིགས་གསུང་རྟེན་ཡིན་ཟེར་ཏེ་མང་པོ་ཉོས་ཏེ་པེ་ནེ་མང་པོ་བཏང་སྟེ་བཏང་ཡང་པེ་ནེ་རེ་ཡང་བཏང་འདུག་ད་པེ་ནེ་ཡང་མང་པོ་ད་དགོས་དང་དགོས་འདུག་པ་ཡིན་ནའང་དེ་ཀུན་པེ་ནེ་ཡང་དེ་ཙམ་ཞིག་ད་ཅི་བྱ་ཀུན་ནས་འོ་བརྒྱལ་ཡིན་ནོ་དགོས་ས་མ་ནོག་ས་དགོས་ས་མི་ནུག་ཟེར་འདུག་ཅེས་ངས་གསལ་པོ་ཟེར། པེ་ནེ་ལག་མང་པོ་སལ་མཁན་སང་དམ་བཅའ་སལ་བ་དེ་མ་ན་ང་ནི་ཐག་པོ་རང་དྲང་པོ་མ་ཟེར་བས་ཟེར་ཅིག་དང་ཚང་མ་ཞུས། དེ་ན་ཙོགས་ལོང་ད་ལན་ཡིན་ནའང་ཐོ་རེ་དེ་ནི་ཚེས་པ་10་མ་ན་ད་ད་རིང་མར་དོ་ཟླ་བ་དང་པོའི་ཚེས་པ་1་ནས་15་ཚག་པ་བདག་ཅག་གི་སྟོན་པ་སྐུ་དྲིན་ཅན་ནི་འོ་དེ་ནས་འོ་ད་མཛད་པ་འཕྲིན་ལས་མ་མང་པོ་ཞིག་དང་བདུད་བཏུལ་བའི་མཛད་པ་ལ་སོགས་པའི་མཛད་པ་འཕྲིན་ལས་མང་པོ་ཞིག་བསྐྱངས་མཛད་མཁན་ནི་མ་ཁྱད་པར་ཅན་དུས་ཆེན་ནང་པ་སངས་རྒྱས་པ་ཡིན་པ་ནི་ཕར་ལ་མ་ན་མི་འདྲ་ཡིན་ནོག་པ་ཁྱད་པར་ཅན་ཅིག་བཞུགས་ས་ཚེས་པ་15་ཚག་པ་དེའི་ནང་ནས་སོང་ཚེས་པ་10་དེ་དེ་ནི་ང་ཏང་དུས་ཆེན་ཁྱད་པར་ཅན་ད་ང་ཏང་གུ་རུ་ཡིད་བཞིན་ནོར་བུའི་དུས་ཆེན་ཡིན་ནོག་དེ་ནི་ང་ཏང་རྩ་བའི་བླ་མ་ཚང་མའི་དུས་ཆེན་ཁྱད་པར་ཅན་ཞིག་ཡིན་ནོག་ དེ་ནས་ལྷག་པར་དུ་ང་སྐྱེ་ཞག་པོ་ཚེས་པ་10ཡི་ཞག་སོང་པ་སང་དེ་ང་དང་ད་ཐོ་རེ་དེ་ནས་ཅི་ན་ཅི་ན་ད་རིང་ནས་ཕར་ལ་ཐོ་རེ་ཚག་པ་ཐུགས་བསམ་གསལ་ཏེ། དེ་ནས་དགེ་བའི་རྩ་བ་འདི་ཙམ་ཞིག་བསྒྲུབས་ཡིན། དེ་ནས་མི་དགེ་བ་འདི་ཙམ་ཞིག་སྤངས་ཟེར་མཁན་ཞིག་ད་སྟོད་མ་ན་ཡ་ལེ་བདེ་མཆོག་ཞིག་ནས་སྨད་མ་ན་ཡ་ལེ་དཀར་དཀྱིལ་ཚག་པ་ད་ཨི་ཁ་ནས་ཤམ་མེད་དེ་ནས་ཅིག་གཞུང་འཁོར་ཚང་མའི་ནང་བཞུགས་མཁན་ཚང་མས་དེ་ནས་ཐུགས་ལ་དེ་ཞིག་བོར་མཛད་དགོས་ཤེས་ད་ངའི་མ་ན་སྐྱེ་ཞག་རེ་སྐྱེས་སོགས་པོ། དེ་ཟུག་ཞིག་ཐུགས་ལ་བོར་ཐུབ་ན་ནི་མ་བཀའ་དྲིན་ཆེ་ཐུགས་རྗེ་ཆེ་ཞུ།